อาลงตาลีจอบาเจอร์ราคายซีซิงอันนี้กรุสวารีดีซีซิงโอนริจราตะดงฐานะกันนี้ตองเซปินิซาบาราคายมาราคายเดดโอเอเอเซเซตันตราเนตระสวยเคนทารารีลูเตยาจอมะลวมราเวเจนชีนิติเมโลลูอคอรีลุชารีลูดีเนมิตอซวันดีกาโปรบารีราคายมาโมอซเวมเบรโรตันบริกรีริกิคาเรโตโมคามุงไดเรเคมุดีกรากาไซปิโอคารารีลียาไกมรีดีรีเนมิโอเปียซีลาฮาบารีတောင်ကုန်းမြို့နယ်မှာကဲမောပရိုဂျာမုံကောင်လူနေအိမ်ငေါစစ်ခနိုင်လုံးအရိဘော်ဖြိုဖျက်ခါရာဘရီဂေနေအိမ်တိဖြည့်စီလက်ရရီမိတောက်စုံဝတီအနေနဲ့နေထိုင်ဆောက်တာရဲအခက်ခဲဟင်းနေရီဆိုရီသတော်တီအပရောတခါစိတ်ဝင်စားဖို့ကောင်းရဲရခိုင်သတော်တီကိုအကျွင်အိမရခိုင်ကတောင်းဆက်ပြီးလာဖို့ဖိုက်ပါရီရခိုင်မှာရခိုင်တက်တော်အေအေဆက်ဆက်တန်တရာနဲ့သရော့ဆွေခန်ထရာရီလူတရာကျော်မလွမ်းမရခွေးကျန်ရှိနေတင်ရီလိုလူအခေါ်ရီလှူရှာရီလူဒီနဲ့မိတောက်စုံဝတီကပရောပါရီရခိုင်မှာရခိုင်တက်တော်အီနဲ့စားဆဲတင်တရားနဲ့ဖဲစီတရာဆွေးခင်ထားရရီလူအယောက်တရာကျော်ရှိပြီကေသူတို့ကိုအရောဆုံးလွဲပြီးဖို့လူအခေါ်ရီလှူရှာရီလူဒီနဲ့မိသားစုဝန်ဒီကတောင်းဆိုနေခဲ့ပါရီဖဲစီတရာဆွေးဆိုခင်ထားရရီလူဒီဆိုရခိုင်ပြည်နေထေကစိုက်တွေ့ကြောက်တော်မရာဦးမော်ဘရာအန်ဘူးတီတောင်မောင်တော်ကြောက်ဖူတောင်ကုန်နဲ့တန်တွေးစားရီမနူးနီဒီမှာကျန်နေသီးစော်လေးဖိုက်ပါရီလာရှိရှင်တိမလွဲမရောက်လာသည်ရေမတရာဖဲစီရှုံးတော်ခဲထားရရေလူတီကိုအယုံဆုံးလွဲပြီးဖို့လွဲရေလို့ရခိုင်ကလူအခွန်ရေလှူရှာရေလူတီကပြောဆိုခဲ့ပါရေဖဲစီတော်ရေလူတီနဲ့ပတ်သက်လို့အထင်မှနေမိကရံပဲလောက်ကဖန်တီးပြီးကပါလာဆိုလူတီလေးရှိရေရေပိကတတောင်းကလို့နေမိကအေသူအေကိုစားစားနေလို့နေဖော်လို့ခန့်ဆိုလို့ရှိရေရံတော့နဲ့အချမ်းတိကိုနေမိကဆန်လို့နေမိကလွဲပြီးစချောင်းရေလို့ဥပဒေရာဖန်ဆိုတာမဟုတ်ဥပဒေရာမဟုတ်ဆိုဖန်စီမှုဆိုတော့ကလူခွန်ရဲ့ချုံမသမပါရီမလွဲပြီးချောက်ကတိကလာပြလို့မတရာဖန်စီချုံလို့လူခွန်ရဲ့ချုံမတို့ဖိုက်တယ်လို့ခေါ်ချာဆိုင်ကောင်စီကအခုပိုင်ရခိုင်တက်တော်အီအီနဲ့စားဆဲတီလို့ဆိုပြီးကအရှင်ကရာဂရီဖဲစီချုံနောက်ထားရတဲ့တော့နဲ့ဖဲစီခင်ထားရတဲ့လူတီမိသားစုဝန်တီအနေနဲ့လေးတော့လောက်ကင်စားတော့ဖို့တော့အခါခိဖိုက်နေကြရတယ်လို့မိသားစုဝန်တီကပြောဆိုခဲ့ပါရီအခုပိုင်အခါခိတီဖိုက်နေရတဲ့တော့နဲ့မတရာဖဲစီချုံနောက်ခင်ထားရတဲ့လူတီကိုအယုံဆောက်လွဲပြီးစီချော်ရီလို့ပရိခရီ2020ပြည်နာရတော်က EE နဲ့စားဆဲတင်တရားနဲ့ဖဲစီတရာဆွေးခင်ထားရရီကျောက်တော်မူကဥအောင်သိမ်မောကြီးအိမ်ချော်မှာဖရိုက်တီဒေါ်ယူယူကပြောပါရီ EE နဲ့စားဆဲမှုရှိပါရေဆိုပြဖဲဟာပါစော2020နိုင်ကပါရဘူးဆိုတော့တော့နိုင်ပြောလင်းနိုင်တာပါဗျအခါကကကွန်အပတ်တော်ဗျာတာသမီးနဲ့မရောက်ပါမနာတာသမီးဒီကိုလည်းကြောက်မထောက်နိုင်ပါမနာရေဒုက္ခမျိုးစုံခင်နေရပါလေတော့စိတ်လေးတော့မကောက်ဖဲဟပါရေအဲမိသားစုဝန်နေနဲ့ပါစောင့်ဆူဆောင်ပါရတိဘိုးကအမေဆက်လျှောက်ပြီးတောင့်ဆူဆောင်ပါရေရခိုင်မှာပရိခရီ2020ခုနှစ်ကစိုက်ကုံစီတဲနဲ့ရခိုင်တက်တော် EE ရိုဖရိုက်ပေါ်ခါရီတကြောပရင်တိုက်ပွဲကလာတော့မှာအဖဲခင်ခါရရီအပရိုင်မီပရီသူခရောက်ရာလောက်ရှိခါရီလို2023ခုနှစ်ဖေဖော်ဝါရီလ20ခန်းရနေ့မှာပြုလုပ်တည်ရခိုင်မြို့သားအဖွေရှုံးရခိုင်တက်တော် ULAAE သတော်စာရှင်လုံးပွဲမှာ ULAAE ပရော့ခွန်ရသူဦးခိုင်သူခါကပြောဆိုခါပါရီ2022ခုနှစ်နိုဝင်ဘာလ20ရက်ခရဝနီမှာစိုက်ကုံစီနေအီရိုဆိုနဖားပိုက်ခဲရီဘူးရီနောက်2023ခုနှစ်ဖေဖော်ဝါရီလအထိသုံးရနေကိုစီနေတယောက်လွေမောက်ခါပရီကြီးဂျယ်ရီနရာသုံးယောက်ကတော့ခါဖင်စီရှုံးနောက်ခဲထားတာတို့ဖိုက်တေးလူလေးရခိုင်တက်တို့အီကထုတ်ပြန်ထားပါရီပရီဂါရီအော်ဂေါလာတရာနီဒူဒီယာဝါဆိုလာဘရီနီမှာစိုက်ကုံစီကတိုင်ရောတာလာနာကာယာဖွေး EOS နဲ့စာဆဲရီလူခနိုင်းစီနေနေရောက်ဤတရာယုံကစိုက်စီတွန်းအမုံတီကိုပိတ်သိမ့်ပြီးလွင်ငင်ခေါ်ပြလိုက်ဆော်မှာရခိုင်မာ EE နဲ့စာဆဲတဲ့တရားနဲ့အမိုးတော်ဆိုင်နီရာရီလူခေါက်စီနေနေရောက်လွေမောက်လာခါပါရီလာရှိအရှင်တီရခိုင်တက်တော် EE နဲ့စာဆဲတီလို့ဆိုပြီးမတရတော်စားပေမှုဥပဒေပုံမှာစီခနိုင်းတိုင်းစီခနိုင်းတိုင်းနိုင်ငံတော်ကရီညိုပြားစီမှုပုံမှာငါရာငါကာကြီးငါရာငါခါခွေနဲ့နိုင်ငံတော်စုပူလုံးဆောင်မှုဆိုင်ရာဥပဒေပုံမှာငါရာငါဒက်ရှ်ကာဂျီရိုနဲ့ဖဲစီတရာဆွေဆိုခင်ထားရရီလူအယောက်တရာကျော်ဂျယ်နီတီရဲလူလေးတရားပါရီရခိုင်မှာမိုးအစွဲမပြဲရောတွန်ပရီဂရီရီကီခါရီတော့မိုးခါမုန်တိုင်းရခဲမုန်တီဂရာဂစိုက်ပြိုခါရာရီလီယာကိုင်မရီတီရီနေမျိုးပျက်စီလာဟာပါရီရခိုင်ပြည်နယ်အတောင်ကမရိုနီတချို့မှာဘရီခါရီအော်ဂက်စလာတရေနင်းကစားတော်မနာမိုးတီအစဲမပြဲရောတွန်ခါရီတော့ကြီရောအများပရာရီနေမျိုးခါပရီဂေဒေတာခန်ဒီဇာလီကုံမရာနေရာဒီကိုရီပရောင်ခါရာရီပိုင်မိုးခါမုန်တိုင်းရခဲမုန်တီဂရာဂစိုက်ပြိုခါရာရီလီယာကိုင်မရီတီဇာလီပျက်စီဆုံးရှုံးလာဟာရာရီလို့ဒေတာခန်ဒီကပြောဆိုခဲ့ပါရီအကူပိုင်ရီနေမရောမွန်ဂရောင်းမွန်ဘရာမရာဦးကြောက်တော်စားရီမရိုနေတီမှာမိုခါမုန်တိုင်းရခဲမုန်တီဂရာကစိုက်ပြိုခါရရီလေယာကိုက်မရီတီပြဲစီလာရီအတော့ဘဝရက်တီရီခဲခေလာနေခဲ့တယ်လို့လေဒေတာခန်တီကပြောခဲ့ပါရီမိုခါမုန်တိုင်းအတော့မှာလေနီအင်းအစားအုံဒီစောပွန်တီပွန်တီနဲ့လ
ลียงมีดีเพียสีละฮารีไปมากราคองอารีในมรมุงรองลีเซปิโอบริซาสบอบอง่ารบบอเนติเนสเซคอนดีอัมยาปราเพียสีคาราเรลูมอนบรามโรนิเกรมจีจีวากาดีดาเคนเดียกาปรอบารีและชิมาดอคารออัมยาปรามารีดีเปรจาละฮายาไพเกลีแต่ช่วงมีนิบายมาชีเรจิโรดีมารีนับเปล่าอธิเจนชินีติเมลูติยาบารีริจาละฮารีจิโรดีมาลีชวนไนตีมเรียดีเนดูปาลารีอัมไอดีอัมยาปราตองเจนีเรดอนิทันรีอสังมาเปรมุงดีชินีเรลูจิโรตาดีกาปรอเกบารียังอับร้อนรีกรีมงกองตาวต้องรีรีเกตดีเทโกมรีรีดีวันราคารีอดอลีแต่โชจิโรดีมาตาวต้องรีเอเคเคพายนิงเกอาริโลติยาบารีไซเดียมโรมาโคมงลุยเอมูดีอับร้อนนามิมาดิเรลูอัลลังดีบาตุชิลารีอดอมรุกเฮดิกาโซรีนิงเกอาริไซเดียมโรอับาวันราคางามโรเนดีมาวิกฤตพังพวามงโกซินโนอาสามาเดมโรเดมเน่แล้วอดเดมโบเนยิมราเรอโลกายอควงและชาวปามูดีอโจเซไพรเดโคมงลุยเอมงนิอิงพาวท้อเคราโมดิซานิเซเรเซสุริบายไพรปอนิวารีและชิมาอามิมาดีอัลลังตุชิโมดีอัลลังพยามูดีบาชิลานิเรอโดเดต้าแกเปรตุดีอันนี้สุริโมดีมโนเดนิงเกปารีบริคารีโอเกลาเชเรนิการาคายเปเนไซเดมโรมรูเลกามาปีนี้เองเนี่ยทบทวนบรรณาสันเปกทารีอดีตนักเสวนจังอาริชีเรอมิวตาอัลลังตลังโกตุชิคารีลุลีติยาบารียังอัลลังโกไซเดมโรรูปามราเรกว่ามาชีเรช่างอดรามาติดตาแข่งกับตุชิคาซาลีไพบารียังอัลลังโกตุชิเรเองมาตีส่งข้าศึกนาเรลาชินียาไพติโลเคมันทาราบิเกซาลาเองเนี่ยทบทวนบรรณาวิเดทาซาไพติอดอลูเดมุไพติลุลีอัลลังโกลองราตีส่งปีคารีไม่ต่างรังเคพองดีเชงาตังเวชีเรลุติยาวกานามิจาราตัดทองธนาโกปรสุบารียังอัลลังโกไซกรีปิดูซีรงรีรังครีรงมาซีไซเชียอร่าอัลลังอิมเนนาตะคุลงซาปปวาเจสีนิริบายอัตุไพรเดสุซาโกเมลูมารารีอันเนทาไพรลาบนานอกแทบปรองมาเดราตะซงดราโกดอมตุชิยาลุติยาบารียังอัปรองบริการีซูลาลาซีเทรนิงอาลีไซกรีมรูลีกองไพรติบอลงอนเรกเวดัญญาวดีอากาซากวงอันนาวเพชชาวทีมาลีอัตเตลิซีอรีอมิวตาอัลลังตะลังโกตุชิคารีลุติยาบารีราคายเป็นยิมรูดอไซเดรมโรมาโคมุลุยเอมุดีอับรองอัตเตคแอนทารารีนามิมิติอัลลังดีตุชิมุซามากรามากราไพลานินรีอัดรอดีตาแคนเปรตุดีอันนี้ลาตดีลาตดีชิเกโพโกเลราคายงานลุมุรีลุชารีลุดีกาไตเดรมโปรโซบารีบังกลาเทศนั่งเงยแพ้การเรียนมาในเงยโกวิชุงงามายุมุดีโยจารารีอัดกราราคายนี้เจ้ากงติมุกุสีราคายโนที่จ้าซานารีลุราคายเป็นยิกงติมยานเนสเตมุเลมุลงเงยชมยาอัตอาร์เอสซีซีอังกาโปรบารีเรามาการในบังกลาเทศนั่งเงยโกราคายนี้เจ้ากงติริกาตซังวิชุงงาตอบโมคันไอซีราคายนุลาอุติชิคาเกลีบริคารีเมชลากาซาตอบนาบังกลาเทศนั่งเงยวิชุงงามายุมุดีแกนเทนไลต์อัตอกงตุยมุ่งเต็มบนลงว่าจ้าซอนิซาไพร์ติลุเลราคายเป็นในกงตุยมีอันเนสเซมงเลมงลงเงี่ยเฉียมยาอตองอาร์เอสซีซีไอโอกระทาอุติอาองกานาริจราตโนธานาโกปรบารีราคายนี้เจ้ากงตุยริกาในตะซังบังกลาเทศโกอดีกาท้อตองปนิอารีริชงาดีมาเอราวดีเรงกงเนปกูไดเดตากิโรเพกาทเวชีเวงมีชินที่ไพร์ติลุเลติยาบารีอกูบาริชงาตองปมุติแกนเตแคนเลียรีอตองรอนิมรงเนี่ยทารารีริชงามวยมูรีลูกแก่รีลูตีอันเนเนลีอาแค่เคยไพร์นิงแกรารีลูริชงามวยมูรีลูตีกับประสบแก่ปารีบริการีเมชลานักส่งอเปกาซาบนาบังกลาเทศนั่งเงยสุราไปสุลานีเบเน่ปกุลิกาไปอากรณีเบนดิกาเมื่อมากงเตติโกทบีนีรีอเมริกันดอลลาร์กแกนเตคาสันลูตียาบารีอกูบังแกเตมงติกาบังกลาเทศเปกากงเตติอันเนเนตุรุวียูโพกงเตติอัตโตลูเอติดอลลาร์ติโกสุราบากาอเบรวาวียูความรารีอัตโตเมื่อมาเพกากงเตติโกดอลลาร์เนวียูโพอาแค่เคไพร์นิเวลูโปรโซเกปารีเมื่อมาบังกลาเทศนั่นเองเนซ่ากงเตมงเตมโพซาอากูในเอเบรลากาเนซูไลลาทีลีลาอัตโตอเมริกันดอลลาร์ลีดาตมาลิงอาเตนอาชิคาบริเกโปกงเตมโพตงดาตมางาคันไอเตเนตงกงเตมโพตุมยาดาตมาเชชัยเตนเตมโพชิคาเรลูอาร์เอสซีซีไอซารอนราติยาบารียองเทกามองดอนเนซ่ากงเตรีสเคนกัญญองชาวเซเกงกาไนดาตมางาไนเตนเตมโพเนไซตุยกงเตรีสเคนชวีมอเกเซเกงกาไตดาตมากูตงเตมโพซองเรเนกาซอไพรติโลลีติยาบารีบริการใน2022ခုနှစ်ဧပြီလကနေဇူလိုင်လအထိလီလာတာကာလအတွင်းမြန်မာဘင်္ဂလားဒေ့ရှ်နေဆဲကုန်သွယ်မှုတင်ပို့စာအမေရိကန်ဒေါ်လာစီတိုက်တာသမားငါတိုက်တင်ဖို့အထိဆောင်ရဲနိုင်ခါရီလို့ RSCCI စရွန်ရာတည်ရပါရီအခုနိုင်လီလာအတွင်းကုန်သွယ်မှုတင်ပို့စာအယွန်နိုင်ကလီလာအတွင်းကုန်သွယ်မှုပမာဏထဲခေါက်စီရာခိုင်နှုန်းအထိရောကြလဟဆော့ဖရိုက်ဒေးလို့လေတည်ရပါရီလက်ရှိမှာမြန်မာကနေဘင်္ဂလားဒေ့ရှ်ဘက်ကိုရှမ်းပြည်ဘက်ကလာရီရှောင်းစိန်နဲ့မြန်မာနိုင်ငံအလေးပိုင်းကလာရီကရက်တန်နီဒီကိုရာအဓိကတောင်ပေါ်နီယာဘရီဂေဘင်္ဂလားဒေ့ရှ်ဘက်ကနေမြန်မာနိုင်ငံကိုသွန်းကုန်အနေနဲ့ပလတ်စတစ်ပစ္စည်းတွေနဲ့ရီတိုင်ကီဘူတီတောင်းသွန်းနေစားဖိုက်တယ်လို့လေးသိရပါတယ်
တောင်ကုန်းမြို့နယ်မှာကဲဘောပရိုဂျက်မွန်ဂရောင်းလူနေအိမ်၅ဆေးခန့်လုံးအရိဘောပရိုဖဲခါရာဘရီဂေပရိုဖဲလိုက်ရတဲ့မိသားစုဝန်တီအနေနဲ့နေထိုင်စာသားတွေတိအခက်အခဲဖိနေခဲ့တယ်လို့ဆိုပါရယ်တောင်ကုန်းမြို့နယ်ကလရိုကျေးရွာမှာဒီလိုက်ပုတ်ခဲမွန်ဂရောင်းကဲဘောပရိုဂျက်မွန်ဖိုက်ပွားခါဘရီဂေလူနေအိမ်၅ဆေးခန့်လုံးအရိဘောပရိုခါရီလို့သိရပါရယ်လာရှိမှာနေအိမ်ပရိုခါရီမိသားစု၅ဆေးခန့်စုစောနေဝေးထရေခေါကိရှိနေမီလို့နေအိမ်တီပရိုခါရီမိသားစုဝန်ဒီကပရဆိုကပါရယ်ပိခရီအော်ဂလာတရော်နေနဲ့နရော်နေဒီမှာမိုးတော်လေပန်းကြောက်ပြီးကဒီဝေလက်ပုတ်ခဲမှုကလူနေ30ခန်းပြောစီခါရပြီးကညော့အင်တီအပါဝံလူနေငော့စီခွနိုင်လုံးခန်းကိုအရိဘော်ဖူဘခါဆော်ဖိုက်တလို့ကျေရွာတတိကပရဆိုခဲ့ပါရယ်ကျွန်တော်အကြီးကိုဖိုးပြီးထောက်လိုက်ရပါရယ်အခက်အခဲတိကတော့ရာသတ်နေမြည်ထိုင်ရဲ့အခက်ခဲကြာနေပါရယ်ရှင်မိုးတော်ရှဲအင်တီမှာခိုကက်နေရပါရယ်ဒီမိုးရပ်ဒီမှာအလောက်လောက်လို့လေးမရပါဘယ်လေးဖေးသမောင်းနေလေးဘယ်လေးမထွင်းနေခါကြာစော်ရီးသားရဲ့အခက်ခဲကြပါရဲ့ဒီအချိန်မှာငွေရဖို့အချိန်မှာငွေလေးတော့ရာလို့ဝယ်ငွေလေးမင်းတဲ့ခါသိုးနေဟာအခက်ခဲကြနေပါရဲ့လာရှိမှာဘေးလဲရာကိုအရိပါရှေပြုံးနေထိုင်ကားရီအိမ်ထုစု59ခန်းစုလူဦးရေ2ရာကျော်ခန်းမှာနေဆဲရာဆွေမျိုးသားချောင်းနေအိမ်ဒီမှာရာရီခိုလုံးနေရပြီးကနေဝေးထိုင်ရဲ့အခက်ခဲရှိနေတဲ့လူလေးပရဆိုခဲ့ပါရဲ့အော်ဂိုလာတော်ရနေနဲ့နောက်ပိုက်ကရေလိုက်တိုက်ခဲမုံကောနေအင်း30ခန့်ပျော်စီခါရပြီးကေအော်ဂိုလာနရောနေမှာအရိပါပုတ်ရွှေဖို့လူအတည်နေအင်းတူလေထဲမဲ့ဖရပါပုတ်ရွှေခါစော်ဖိုက်တယ်လို့သိရပါရယ်ကျွန်တော်ကြည့်ပါရဲ့ဖဲတန်းလာရဲ့ကိုသေးတန်းရှာပါနော်နှိမ့်စိန်နေတဲ့ဟာတလူတလူကြီးကသူကြီးရေဒီအတော်စီကနေနေနေပါနော်ဌာနပိုက်ဆရာနော်ဟိုပညာရှင်တွေနဲ့နော်နီးစနိုက်တကြလောက်လို့ရှိတော့ကျွန်တော်ကြည့်ပါဟိုရောမပြေလို့ပဲနဲ့အစ်ပေးနေပါရဲ့တောက်ကုန်းမြို့နယ်ကလရိုရာမှာအင်ကေစုစုပေါ်နရာကုစနလုံးရှိပြီးကနိုင်စိမ့်မရွေးတိုက်စောင်းမှုဒီကောကမ်ဘန်မေပြူကြပြီးကကြေရမေနေရအမြော်အပြောပောက်ကွေလာပြီးကနေအိမ်တီပျော်စီမှုဒီရှိနေပါရဲ့ကမ်ဘော့ပရိုဂျက်မွန်ကောနေအိမ်တီဖြူပရခါရီကလရိုကြေရကိုမြို့နယ်ထွေအောင်မိန်သက်တဲ့ဖွေးဝန်စားရွေးဌာနဆိုင်ရာတာဝန်ရှိသူဒီကအော်ဂိုလာတမောနေကတော့ရှိလာရတဲ့အတော့နေအိမ်ဖြော်လိုက်ရတဲ့ကြေရသတိအနေနဲ့နေစရာမီစီစဉ်ပြီးဖို့အတော့တုတ်ဆူခါရီလိုလေးသိရပါရဲ့ဒီတစ်ပတ်အကျွန်ရောနရင်စရာတတော်ဌာနကတောင်ဆက်တီရခိုင်အစီအစဉ်ဒီမှာပေါင်းပြီးဆုံးပါရောင်းအကျွန်ရောအစီအစဉ်ကို DPP ရိုသန်လိုက်မှာအပတ်စဉ်တနော်ကနေနေ့တိုင်းမိုတာရှိုင်းနာရီ45မိနစ်နဲ့မေဆီမာရိုသန်လိုက်မှာအပတ်စဉ်တနော်ကနေနေ့တိုင်းညစာသားခရောင်းနာရီ45မိနစ်ရောမှာစောင်းမြော်ဂရီရှိုအားပေးနိုင်ပါရီဂရီရှိုအားပေးခဲ့တဲ့မိဖပြည်သူညီကောင်မောင်နှမတီအားလုံးကိုကျေးဇူးများကြီးတောင်းပါရီနောက်တစ်ပတ်ပါလေးပြန်လို့ဆုံတွေ့ကြပါမယ်